ประเทศไทยสุดล้ำ ใช้หุ่นยนต์ตามหาผู้สูญหายที่เกิดจากเหตุการณ์แผ่นดินไหว ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເດີ ຍິນດີຕ້ອນຮັບທຸກໆຄົນເຂົ້າສູ່ຊ່ອງຂອງບ່າວຈິດບ້ານໂຄກອີກແລ້ວເນາະ ພໍ່ແມ່ພີ່ນ້ອງເອີຍ. ເມື່ອວັນທີ 28 ເດືອນມີນາຄົມ ປີ 2025 ເນາະ ເມື່ອເວລາປະມານບ່າຍໂມງ 20 ນາທີ ທຸກຄົນກໍໜ້າຈະຮູ້ດີວ່າມັນເກີດອີ່ຫຍັງຂຶ້ນເນາະ ກໍຄືເກີດເຫດການແຜ່ນດິນໄຫວຈາກປະເທດມຽນມາ ຫຼືວ່າປະເທດພະມ້ານັ້ນເອງ ເຮັດໃຫ້ສັ່ນສະເທືອນໄປຫຼາຍປະເທດເນາະ ໜຶ່ງໃນນັ້ນກໍມີປະເທດລາວນຳ ແຕ່ວ່າປະເທດທີ່ໄດ້ຮັບຜົນກະທົບໜັກສຸດເນາະ ນັ້ນກໍຄືປະເທດມຽນມາ ຫຼືວ່າປະເທດພະມ້ານັ້ນເອງ ແລ້ວກະປະເທດໄທກໍໄດ້ຮັບຜົນກະທົບຮຸນແຮງຄືກັນເນາະ ມີຜູ້ສູນເສຍກໍຫຼາຍຜູ້ຫຼາຍຄົນຄືກັນນະ. ເຫດການນີ້ມັນກໍໄດ້ເກີດຂຶ້ນໄວແຮງເນາະ ພີ່ນ້ອງເອີຍ ເກີດຂຶ້ນແບບປຸບປັບກະທັນຫັນ ເກີດຂຶ້ນແບບຍັງບໍ່ທັນຕັ້ງໂຕເລີຍເນາະ. ຄວາມຮູ້ສຶກແລກ ບ່າວຈິດຄິດວ່າຫຼາຍຄົນກໍໜ້າຈະເປັນຄືກັນເນາະ ຄວາມຮູ້ສຶກແລກ ມັນຈະມີອາການວິງວຽນສີສະ ວຽນຫົວເນາະ ຄ້າຍຈະເປັນລົມ ພີ່ນ້ອງເອີຍ. ບ່າວຈິດກະເປັນຜູ້ໜຶ່ງເນາະ ທີ່ເປັນຜູ້ປະສົບໄພຄືກັນ ແຕ່ວ່າຢູ່ບ່ອນບ່າວຈິດຢູ່ນີ້ ມັນຈະເກີດເຫດການບໍ່ຮຸນແຮງເນາະ ພີ່ນ້ອງເອີຍ. ບ່າວຈິດກະເລີຍບໍ່ເປັນຫຍັງເນາະ ປອດໄພດີເດີຕອນນີ້ ພີ່ນ້ອງເອີຍ. ແຕ່ວ່າບ່າວຈິດໄດ້ໄປເບິ່ງຂ່າວ ໄດ້ໄປເຫັນຂ່າວເນາະ ຢູ່ໃນກຸງເທບນີ້ແຫຼະ ໄດ້ຮັບຜົນກະທົບໜັກສຸດ ພີ່ນ້ອງເອີຍ ຢູ່ຍ່ານຈະຕຸຈັກເນາະ ໄດ້ເກີດເຫດການຕຶກຖະຫຼົ່ມ. ບ່າວຈິດເຫັນແບບນີ້ແລ້ວກໍຄຶດອີ່ຕົນສົງສານຜູ້ທີ່ປະສົບໄພເນາະ ຜູ້ປະສົບໄພສ່ວນຫຼາຍ ບ່າວຈິດຄິດວ່າໜ້າຈະເປັນແຮງງານລາວ ແຮງງານກຳພູຊາ ແຮງງານພະມ້າເນາະ. ບ່າວຈິດກໍເຂົ້າໃຈຫົວອົກເລີຍເນາະ ບ່າວຈິດກໍເປັນແຮງງານລາວທີ່ມາອາໄສເຮັດວຽກເຮັດງານຫາເງິນຢູ່ທາງຝັ່ງໄທເນາະ ພີ່ນ້ອງເອີຍ. ຕ້ອງຈາກບ້ານຈາກເມືອງມາ ຈາກພໍ່ຈາກແມ່ ຈາກລູກຈາກເຕົ້າ ມາເຮັດວຽກເຮັດງານຫາເງິນເນາະ ແຕ່ກັບມາປະສົບໄພແບບຊີ້ ບ່າວຈິດກໍເຂົ້າໃຈຫົວອົກເລີຍເນາະ. ຫຼັງຈາກທີ່ໄດ້ເກີດເຫດການຕຶກຖະຫຼົ່ມໄປບໍ່ນານເນາະ ທາງກູ້ໄພທາງຝັ່ງໄທເພິ່ນກໍໄດ້ລົງພື້ນທີ່ຢ່າງລວດເລັວ ຕາມຫາຜູ້ສູນຫາຍ 100 ກວ່າຄົນ ຕອນນີ້ພົບແລ້ວ 10 ກວ່າຄົນເນາະ ພີ່ນ້ອງເອີຍ. ທາງເຈົ້າໜ້າທີ່ທາງຝັ່ງໄທເພິ່ນກໍໄດ້ເລັ່ງຫາຕະຫຼອດ 24 ຊົ່ວໂມງ ບໍ່ໄດ້ພັກບໍ່ໄດ້ຜ່ອນເລີຍເນາະ ຫາທຸກວິຖີທາງ ເຮັດທຸກວິຖີທາງເພື່ອຊິໄດ້ພົບພໍ້ຜູ້ທີ່ລອດຊີວິດນີ້ໃຫ້ໄວທີ່ສຸດ. ທາງເຈົ້າໜ້າທີ່ທາງຝັ່ງໄທເພິ່ນກໍເລີຍນຳໃຊ້ເທັກໂນໂລຢີເຂົ້າມາຊ່ອຍໃນການຄົ້ນຫາເນາະ ນັ້ນກໍຄືນຳໃຊ້ຫຸ່ນຍົນເນາະ ເພື່ອຄົ້ນຫາຜູ້ທີ່ສູນຫາຍ ແລ້ວກໍຜູ້ທີ່ລອດຊີວິດ ນຳໃຊ້ໂດຣນເນາະ ໂດຣນບິນຫາ ພີ່ນ້ອງເອີຍ. ນີ້ແຫຼະເນາະ ລ້ຳສະໄໝທັນສະໄໝແຮງ. ດຽວບ່າວຈິດຊິພາ FC ໄປເບິ່ງຫຸ່ນຍົນໂຕນີ້ເນາະ ພີ່ນ້ອງເອີຍ ວ່າມັນເຮັດງານແນວໃດເນາະ. วันนี้เนี่ยก็นำเอาจักรกลอันนี้เข้ามาช่วยค้นหาด้วย คุณกลพัฒน์ บุญเหลือ อายุ 24 เป็นนักศึกษาปริญญาโทจากพระจอมเกล้าพระนครเหนือ ก็คือไทยเยอรมันเนี่ยนะฮะ นำเอาเจ้าหุ่นยนต์ประดิษฐ์ คือเขาบอกว่าชื่อโอลาฟโรบอท มาช่วยเหลือในการค้นหา เป็นการปฏิบัติภารกิจครั้งแรก ซึ่งเขาบอกว่าการทำงานเนี่ยมันจะสามารถเข้าไปตามจุดต่างๆ เพื่อไปสำรวจล่วงหน้าก่อน ว่าพื้ນທີ່ທີ່เข้าไปปลอดภัยไหม ขณะเดียวกันนะฮะคุณผู้ชม ถ้ามันปลอดภัย ก็จะส่งเจ้าหน้าที่หรือสุนัขตามเข้าไปเพิ่มเติม ซึ่งการทำงานเนี่ยเขาบอกว่ามันจะลักษณะเข้าไปไต่หรือเดินเข้าไปในพื้นที่ที่มันมีความขรุขระทุรกันดาร หรือเสี่ยงต่อการถล่มลงมาได้ อ้าว ลองฟังคุณกลพัฒน์ บุญเหลือดูฮะ ครับ ก็คือทำหน้าที่เหมือนกู้ภัยคนแรกที่เข้าไป เพื่อบอกว่าพื้นที่ข้างในเป็นยังไง สมมุติว่าหุ่นยนต์ตัวนี้คือกู้ภัยใช่ไหมครับ เป็นคนหนึ่งคน เข้าไปปุ๊บเหตุถล่ม เราไม่สามารถรู้ได้เลยว่าข้างในเป็นยังไง แต่ด้วยความที่หุ่นตัวนี้ครับเป็นหุ่นยนต์นะครับ เราสามารถที่จะเก็บแมปบางส่วนที่ก่อนที่มันจะทำลายตัวเองอะครับ มาให้ทางเรามาทำบางอย่าง แล้วก็ส่งรีพอร์ตกลับไปให้ทางกู้ภัยได้ครับ ມັນຈະມີ ນີ້ເນາະ ພີ່ນ້ອງເອີຍ ບ່າວຈິດມັກຫຸ່ນຍົນໂຕນີ້ແຮງເນາະ. ວ້າ ຄັກອີ່ຫຼີ ປະເທດໄທເພິ່ນພັດທະນາແລ້ວເນາະ ລ້ຳສະໄໝທັນສະໄໝແຮງ ໃຊ້ຫຸ່ນຍົນຕາມຫາຜູ້ທີ່ສູນຫາຍທີ່ເກີດຈາກເຫດການຕຶກຖະຫຼົ່ມນີ້ເນາະ. ວ້າ ຄັກອີ່ຫຼີເນາະ ບ່າວຈິດມັກແຮງເນາະ ຫຸ່ນຍົນໂຕນີ້ ປະເທດໄທລ້ຳສະໄໝທັນສະໄໝອີ່ຫຼີ. ນອກຈາກຈະນຳໃຊ້ເທັກໂນໂລຢີນຳຫຸ່ນຍົນຕາມຫາຜູ້ທີ່ສູນຫາຍແລ້ວ, ກະຍັງມີອີກຢ່າງໜຶ່ງເນາະ ທີ່ບ່າວຈິດຍັງອຶ້ງຍັງທຶ້ງຢູ່ເນາະ. ທາງທີມງານກູ້ໄພທາງຝັ່ງໄທເພິ່ນໄດ້ນຳໃຊ້ທີມງານ K9 ເນາະ ພີ່ນ້ອງເອີຍ. ທີມງານ K9 ນີ້ຄືຫຍັງ? ທີມງານ K9 ນີ້ກະຄືທີມງານສຸນັກຕຳຫຼວດເນາະ ທີ່ເພິ່ນໄດ້ຜ່ານການຝຶກຝົນມາເປັນຢ່າງດີ ພີ່ນ້ອງເອີຍ. ອັນນີ້ກະຄືສຸນັກຕຳຫຼວດເນາະ ພີ່ນ້ອງເອີຍ ທີ່ເພິ່ນໄດ້ຝຶກຝົນມາເປັນຢ່າງດີເນາະ. ດຽວບ່າວຈິດຊິພາ FC ໄປເບິ່ງການປະຕິບັດໜ້າທີ່ຂອງທີມງານ K9 ເນາະ ພີ່ນ້ອງ. ໂອເຄ ໄປເບິ່ງນຳກັນເລີຍ. ເມື່ອກີ້ເຫັນຄົນທຳງານລຳບາກແລ້ວໃຊ່ໄໝ? ຄ່ະ. ມາດູ K9 ຄັບ ຄຸນຜູ້ຊົມ ໄມ່ງ່າຍເລີຍ. ໂອ້ ໄອ້ພວກນີ້ມັນເກັ່ງຈິງໆ ອະ ຄັບ ເກັ່ງຈິງໆ ນະຄັບ. ທີມ K9 ຢູຊາ ໄທແລນด์ ເອົາມາ ມີໃຄບ້າງອະ ຮຽກໃຄກໍແລ້ວກັນນະ 11 ຕົວ ມີສີນວນ ນາລີ ໂກທອງ ຊາຮາຣາ ລິນລີ ຜັກເຄວ ຕົວເລັກ ຊາຟາຣີ ຊິມບ້າ ແລະ ແຊນດີ້ ເຫຼົ່ານີ້ຄືຮີໂຮ່ຄັບ ຄຸນຜູ້ຊົມຮະ. ມັນເຂົ້າພື້ນທີ່ຊ່ວຍເຫຼືອຕັ້ງແຕ່ຊ່ວງເຢັນເມື່ອວານນະ ແບ່ງກັນເປັນສາມຜັດ ຜັດລະ 8 ຊົ່ວໂມງນະຄັບ ແລ້ວກໍແບ່ງອອກເປັນສາມຊຸດໃຫຍ່ ໄອ້ຊຸດທຳງານຊຸດໜຶ່ງ ຊຸດສອງຄືສະແຕນບາຍ ແລະ ຊຸດສາມຄືທີ່ປ່ຽນມາພັກ. ເຂົາແບ່ງກັນແບບນີ້. ນີ້ໝານະ ທີ່ເລົ່ານີ້ໝາຄັບ K9 ຮະ. ສຸນັກຄົ້ນຫາ ແລະ ຊ່ວຍເຫຼືອຜູ້ປະສົບໄພເນີ້ຍ ຖືກຝຶກໃຫ້ຄົ້ນຫາຜູ້ລອດຊີວິດ ທັງຍັງແບບມີລົມຫາຍໃຈ ຄັບ ນະຄັບ ໄດ້ຍິນສຽງລົມຫາຍໃຈຢູ່ ມັນກໍຈະມີພຶດຕິກຳອອກມາ ດຽວຜົມຈະບອກໃຫ້ນະຄັບ ວ່າມັນຈະທຳຍັງໄງ ຈົນໄປເຖິງພຶດຕິກຳການຂໍຄວາມຊ່ວຍເຫຼືອ. ຖ້າຜູ້ປະສົບໄພເຄາະແບບນີ້ມັນຮູ້ ອໍ ຖ້າຜູ້ປະສົບໄພຂະຫຍັບຕົວຢູ່ໃຕ້ຕຶກ ກຶກກັກ ກຶກກັກ ມັນຮູ້ຄັບ. ສຸນັກຄົ້ນຫາຈະໃຊ້ປະສາດສຳຜັດທັງໝົດ ຕວດຈັບສັນຍານ ໄມ່ວ່າຈະເປັນຫູ ເປັນຈະມູກ ເປັນຕາມັນນະຄັບ. ຫຼັງຈາກພົບຜູ້ລອດຊີວິດ ມັນຈະສົ່ງສັນຍານໃຫ້ຄູຝຶກ ຍັງໄງອະເບີດ? ເຫົ່າແນ່ນອນ ໂຮ່ງ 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 ຮຽກຄູຝຶກ. ອີກຢ່າງຄືມັນຕະກຸຍຮະ ອໍ ຖ້າມັນຕະກຸຍຢູ່ຕົງໄໜລະດອມ? ຂາໜ້າຕະກຸຍ ຕະກຸຍ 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 ຕຶກໆໆໆ ນີ້ແຫຼະ ຕົງນັ້ນນະອາດຈະເຈີ ຄັບ ຄືນວັນຄັບ ຄຸນຜູ້ຊົມ ຊິມບ້າເກັ່ງຍັງລູກ ຢືນຢັນວ່າມີຜູ້ປະສົບໄພຢູ່ຂ້າງໃນຮະ ກໍລໍໃຫ້ເຈົ້າໜ້າທີ່ເຂົ້າໄປຊ່ວຍ. ຄຸນຜູ້ຊົມຄັບ ຊິມບ້າເນີ້ຍ ໂອ້ໂຫ ຖ້າເປັນທະຫານກໍແໝ່ຊ່ຽວຊານເຫຼືອເກີນອະ ຖືກຝຶກມາຢ່າງເຂັ້ມຂຸ້ນໃນການຄົ້ນຫາຜູ້ປະສົບໄພ ໂດຍສະເພາະທີ່ໄມ່ມີສັນຍານຊີບ. ເຊັ່ນດຽວກັບ K9 ຊາຮາຣາ ຊາຮາຣາມັນຖືກຝຶກ ມັນຊ່ຽວຊານໃນການຄົ້ນຫາຜູ້ປະສົບໄພທີ່ເສຍຊີວິດເໝືອນກັນ ແລ້ວກໍເຄີຍຜ່ານພາລະກິດສຳຄັນລະດັບປະເທດ ລະດັບໂລກມາແລ້ວ ຄັບ ລະດັບ ສຸດຍອດອີ່ຫຼີເນາະພີ່ນ້ອງເອີຍ. ອັນນີ້ກໍຄືຄວາມລ້ຳສະໄໝ ຄວາມທັນສະໄໝຂອງເຈົ້າໜ້າທີ່ທາງຝັ່ງໄທເນາະ ທີ່ເພິ່ນໄດ້ນຳປະຍຸກເນາະ ປະຍຸກເອົາຫຸ່ນຍົນ ເອົາເທັກໂນໂລຢີເຂົ້າມາຊ່ອຍໃນການຕາມຫາຜູ້ທີ່ສູນຫາຍ ແລ້ວກໍຍັງນຳເອົາທີມງານ K9 ສຸນັກເນາະພີ່ນ້ອງເອີຍ ທີມງານສຸນັກ ຫຼືວ່າທີມງານໝາ K9 ໝາຕຳຫຼວດ ເອົາມາຊ່ອຍໃນການຫາຜູ້ທີ່ສູນຫາຍ ແລ້ວກະຕາມຫາຜູ້ທີ່ຍັງມີຊີວິດລອດອີກແຮງໜຶ່ງເນາະ ສຸດຍອດແຮງ. ເອົາເນາະ ທ້າຍທີ່ສຸດນີ້ແລ້ວ ບ່າວຈິດກໍຂໍເປັນກຳລັງໃຈໃຫ້ທາງເຈົ້າໜ້າທີ່ທາງຝັ່ງໄທ ແລ້ວກະທຸກພາກສ່ວນເດີເນາະ ຂໍສົ່ງກຳລັງແຮງໃຈໃຫ້ສູ້ໆເນາະ ໃຫ້ພົບໃຫ້ພໍ້ ໃຫ້ປອດໄພເບິດສູ່ຄູ່ສູ່ຄົນເດີ ສູ້ໆເນາະພີ່ນ້ອງເອີຍ. ເອົາ ໂອເຄເນາະພີ່ນ້ອງເອີຍ ສຳລັບຄລິບນີ້ ບ່າວຈິດກໍມີພຽງສ່ຳນີ້ເດີ. ຈັ່ງໃດກໍຝາກໃຫ້ FC ຝາກເປັນກຳລັງໃຈໃຫ້ບ່າວຈິດແດ່ເນາະ ຝາກກົດໄລ ກົດແຊ ກົດຕິດຕາມ ແລະທີ່ສຳຄັນກໍຝາກເບິ່ງໂຄສະນາໃຫ້ບ່າວຈິດແດ່ເດີ ເພື່ອຊິໄດ້ມີກຳລັງໃຈໃນການຖ່າຍທຳຄລິບຕໍ່ໆໄປເນາະ. ໂອເຄ ສຳລັບຄລິບນີ້ ບ່າວຈິດຂໍເອີ່ຍຄຳວ່າສະບາຍດີ ຂໍຕົວລາໄປກ່ອນເດີ ບາຍບາຍ ໄປພໍ້ກັນຄລິບໜ້າເດີ.